ສະບາຍດີເດີພໍ່ແມ່ພີ່ນ້ອງເບິດທຸກຄົນ ສະບາຍດີຕອນເຊົ້າ. ສາວໄພເຢີອັນເຮັດກິນສູ່ກິນທຸກຄົນມື້ນີ້. ຮະ? ຕົ້ມໃບບອນ ນີ້ເຄີຍກິນຢູ່ບໍ່ທຸກຄົນ? ນີ້ ເຂົາເອີ້ນວ່າ ເຂົາເຈົ້າເອົາໃບບອນ ແລ້ວກໍຈັກໄປເຮັດຂັ້ນຕອນ ຫຼື ຂັ້ນຕອນຢານີ້ແຫຼະ ບອນຂັນຫັ້ນນະທຸກຄົນ ແລ້ວກໍເອົາມາຕົ້ມ ໃສ່ນັ້ນໃສ່ນີ້ ພໍແຫ້ງນີ້ທຸກຄົນ ເພື່ອມັນຈະແບບ ເພື່ອມັນຈະກິນໄດ້ນະ ໃບບອນນີ້ ຫອມໆ. ອັນນີ້ສາວໄພຊື້ເອົາ ຖົງໜຶ່ງ 20,000 ກີບ ເພາະວ່າເຮັດເອງຢູ່ ແຕ່ວ່າເຮັດບໍ່ເປັນ ຢ້ານມັນຄັນຄໍຫັ້ນນະ ແລ້ວກໍຊື້ເອົາ ຊື້ເອົາກໍໄດ້ຫຼາຍ. ດຽວມາດັງໄຟກ່ອນ. ຂຶ້ນພູມື້ວານນີ້ວ່າເຢີຈັບຂຽດລົງມາ ເຢີຕົ້ມໃສ່ອັນເບີບອນນີ້ແຫຼະ ເຢີສູ່ບອນ ມີໄດ້ຂຽດກະ ຝົນຕົກມີແຮງ. ຄ້າງໝໍ້ຕົ້ມນ້ຳປາໄວ້ໃຫ້ມັນຟົດກ່ອນທຸກຄົນ. ມື້ນີ້ສາວໄພຈະແກງໃສ່ອັນນັ້ນເອົາທຸກຄົນ ແກງໃສ່ປາເອົາ. ປົກກະຕິນີ້ຈະແກງໃສ່ອັນກົບ ຫຼືວ່າໃສ່ຂຽດກະແຊບທຸກຄົນ ແຕ່ວ່າມື້ນີ້ມັນມີໄດ້ກົບຫັ້ນນະ ກໍເລີຍຈະແກງໃສ່ປາເອົາ. ໂຄປາທຸກຄົນ ນີ້ ຕົ້ມໃສ່ປາດຸກ. ບ່າວຜູ້ໄທກໍຕຽມໂຕຢູ່ຂຶ້ນພູທຸກຄົນ. ສະບາຍດີ ເພິ່ນຕື່ນແຕ່ເຊົ້າໆ ທຸກຄົນ ແຕ່ເຊົ້າໆພຸ້ນແຫຼະ ເປີດເພງທຸ່ມໆໆ ປຸກສາວຜູ້ໄທ ມີປຸກໄດ໋ທຸກຄົນໄດ໋ ເປີດເພງດັງໆໄດ໋ ເປີດເພງດັງໆເອົາໄດ໋. ບັດນີ້ແລ້ວເຮົາຮູ້ເມີ ເຮົາຮູ້ເມີແລ້ວເຮົາລຸກບັດນີ້ ແຕ່ເດິກໆ ທຸກຄົນເບິ່ງ ເພິ່ນກຽມເຄື່ອງກຽມຂອງ ມັດໃສ່ລົດລຽບຮ້ອຍ ລົດຄູ່ໃຈຈັກມື້ເລີ ມັນລະເຈດລົດນີ້ກະ ລົງມາມື້ວານນີ້ຕອນຄ່ຳ ມອດສອງສາມເທື່ອພຸ້ນ ຂ້າມັນຕົກນ້ຳນະທຸກຄົນ ຂ້າມັນສະໝັກນ້ຳຕອນນັ້ນນະ ຢ້ານນ້ຳເລີຍ ແລ້ວກໍເປັນຫວັດເປັນໄອແຕ່ນັ້ນມາເລີຍ ລົດກະ ເບິ່ງບ່າວຜູ້ໄທຫຼາຍໆເດີທຸກຄົນເດີ ພໍໄດ້ເງິນເອົາໄປແປງລົດ. ຝາກໃຫ້ກຳລັງໃຈເດີພີ່ນ້ອງ ຝາກໃຫ້ກຳລັງໃຈບ່າວຜູ້ໄທແດ່. ບາງຄົນກໍວ່າເຫັນເອົາລົງ ເອົາລົງຄູ່ມື້ຢູ່ ແຕ່ມັນກໍເປັນແລ້ວເນາະ ມັນມີດັນ ມັນມີຫີນຟີດເນາະ ນີ້ເຫັນບໍ່ ມັນໝຸ່ນໝົດ. ໃສ່ເກືອແປ້ງນົວບັດນີ້ ແລ້ວກໍໃສ່ປາ. ເຮົາຈະໃສ່ໜໍ່ໄມ້ສົ້ມນຳທຸກຄົນ ໜໍ່ໄມ້ສົ້ມທີ່ສາວຜູ້ໄທເຮັດມື້ນັ້ນນັ້ນແຫຼະ ໄດ້ສອງກະປຸກ. ອັນນີ້ກໍໄດ້ປະມານທິດປາຍ ເກືອບສອງແຫຼະທຸກຄົນ ປະມານນັ້ນແຫຼະ ທິດປາຍສອງທິດນີ້ແຫຼະທຸກຄົນ. ນີ້ ປ້າ ສົ້ມຄັກ. ສາວໄທຈະໄມ່ໄດ້ລ້າງເລີຍ ເພາະວ່າຈະເຊີເລີຍ. ຖ້າເຮົາຢູ່ໄປຕຳກິນ ເຮົາຈະລ້າງກ່ອນ ເພາະວ່າຢ້ານມັນເຄັມເກີນໄປຫັ້ນນະ. ອັນນີ້ຈະເຊີເລີຍ ເຊີເພາະໃຫ້ມັນຫ້າຂາວຫັ້ນນະ. ແລ້ວກໍປິດຝາໄວ້ໃຫ້ມັນແໜ້ນໆ ບໍ່ໃຫ້ລົມມັນເຮົານະ. ແລ້ວກໍຈະເຊີເຍື່ອຂີ້ສູບບອນ. ຕົ້ມໃຫ້ມັນສຸກ ໃຫ້ມັນເປື່ອຍພ້ອມກັນກັບປາເລີຍນະ. ຕົ້ມປະໄວ້ທຸກຄົນ ຖ້າມັນສຸກ ດົນເຕີບໄດ໋ ເພື່ອເຍື່ອຂີ້ສູບມັນສຸກ ແລ້ວກໍປາມັນສຸກ. ເຮົາຈະໄປເປີດຮ້ານກ່ອນທຸກຄົນ. ໄປ ພຸ້ນ ລູກຊາຍເຮົາກໍຕື່ນ. ສະບາຍດີແດ່ລູກຫຼ້າ ກະ ສະບາຍດີ. ເຮົາກໍຕື່ນແຕ່ນອນທຸກຄົນເອີຍ. ຍິ້ມຫວານແດ່ ຍິ້ມຫວານໃສ່ກ້ອງແດ່. ອີ ນັ້ນຍິ້ມຫວານນະ. ໂອ້ຍ ໄປ ມາເດີ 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 ພໍດີໄປນຳແມ່ເດີ ໄປເປີດຮ້ານເດີ. ຖືແດ່ເກີບມາ. ມາຈັກໜ້ອຍຈັ່ງເດັດຜັກອັນນີ້ທຸກຄົນ ເອົາໄປຕຳເຊິ່ງກັບເຍື່ອຂີ້ສູບບອນ. ໂອ້ ແມ່ນ ມີຢູ່ນອກ. ເຮີ້ຍ ໄປເອົາກະເປົາໃຫ້ແມ່ນຳພໍ່. ອໍ ສົມໃຫ້ອີກບໍ່? ໂອ້ຍ ຫຼໍ່. ອັນນີ້ກໍຈະເປັນຮ້ານນ້ອຍໆຂອງສາວໄທເອງທຸກຄົນ. ຮ້ານເສີມສວຍ. ບາງຄົນນ້ອຍກໍຈະເປີດເພງທຸກຄົນເອີຍ. ຕູ້ ເປີດພໍໄດ້ຊື້ຂະໜົມຂະໜົມໃຫ້ລູກຊາຍ. ມ້ຽນຮ້ານແລ້ວກໍມາເກັບຜັກນີ້ກໍທຸກຄົນ ເອົາໄປເສີກັບປົ່ນ ປົ່ນອັນໃຍຊຸບບອນ. ຫອມຄັກຂະໜາດໃດຜັກອັນນີ້ ທົນແດດທົນຝົນ. ສາວໄທໄມ່ໄດ້ຫົດນ້ຳຫົດເປີໄດ໋ ມັນແບບຝົນຕົກເສີແລ້ວກໍມັນປົ່ງເອງ ແລ້ວກໍປະໃຫ້ມັນຢູ່ນີ້ແຫຼະທຸກຄົນ ໃຫ້ມັນຢູ່ນຳກົກດອກໄມ້ນີ້ນະ. ເບິ່ງໝໍ້ແກງເຮົາກ່ອນ. ວ້າວ ເສີໃຍຊຸບບອນກີ້ຄືແບບກີ້ໜ້ອຍເດ້ທຸກຄົນ. ບາດມັນຄຸຍແລ້ວ ປ້າ ບັກຫຼາຍໆ. ຫອມຫວຍໆ. ຫອມແຊບທຸກຄົນ. ຖ້າເຜື່ອຜູ້ເຄີຍກິນຫັ້ນນະ ເຍື່ອຂີ້ສູບບອນນີ້ນະ ເຮົາຈະແກງແລ້ວກໍກິນເລີຍກໍໄດ້ ຫຼືວ່າເຮົາຈະແກງແລ້ວເຮົາຈະເອົາ ແບບເຮົາຕົ້ມແລ້ວເຮົາຈະໄປຕຳກໍໄດ້ທຸກຄົນ. ອັນນີ້ນະ ສາວໄທນີ້ເຄີຍກິນແຕ່ຍັງນ້ອຍ ແລະພໍ່ແມ່ພາກິນແບບນີ້ນະ ກໍເລີຍມັກ. ຫອມ. ສຸກແລ້ວ. ເສີໂຄ ສັກເສີ. ແລ້ວກໍຫົວຂີງ ເສີເບີມັນກໍໄດ້ທຸກຄົນ ແຊບຄືກັນເສີເບີມັນກໍ ແຕ່ວ່າອັນນີ້ເບີມັນມີປົງຊ້ຳ. ລູກເຈົ້ານະ ຢູ່ໃນຮ້ານນະ ຟັງເພງໝໍລຳເຮີ້ຍ. ຄືເລີຍເພງເຈົ້ານະ ຂ້ອຍຟັງນຳບໍ່ໄດ້ເລີຍຂ້ອຍ. ຟັງໝໍລຳຕ້ອຍໆຢູ່ ກໍມ່ວນມັນເລີຍ. ເອີ ແລ້ວກໍປັບພໍດີອັນນັ້ນ ເຂົາເອີ້ນຫຍັງ ແບນບາວເອີມາ ຊື້ອັນນັ້ນໃຫ້ມັນກ້ອນໜຶ່ງ. ໂອ້ຍ ແລ້ວແຫຼະ ອີ່ມແລ້ວ ຊາລາເປົາກ້ອນໜຶ່ງ. ຊາລາເປົາເດີ ຊາລາເປົາຫອມໆ ມັນແຊບເດີ. ແຕ່ເຊົ້ານະ ອາຫານຂອງທ້ອງ. ເຮົາກໍຊິມາຕຳຫຍັງທີ່ສຸກບ່ອນກ່ອນ. ເຊີຜັກຫອມໄທ. ອາຍຸແກ່ມາກຂະໜາດໃດ? ຫອມຄັກ. ຊິມດູ. ເປັນໃດ? ເອົາຕົວນັ້ນ. ແບ່ງສອງຖ້ວຍຄືເກົ່າທຸກຄົນເດ້. ແບ່ງຄືເຂົ້າຍາວຖ້ວຍໜຶ່ງ. ຫາເກັບມາແຫ້ງໃນທາງເຫີນ. ບ່າວໄທເພິ່ນໄດ້ກິນກັບເຍີຊຸບບອນ ເຍີກິນກັບມາແຫ້ງ. ນີ້ ຂອງກິນເຮົາມື້ນີ້ ອ່ອມຂີ້ເຫຼັກ. ຜູ້ສາວນ້ອຍຊວນໄປເຮົາວົງຄ່ຳ ເພິ່ນວ່າ ມີເຍີະໄປ ຜູ້ສາວນ້ອຍຈະຈ່າຍເຮີຂ້າງແນ່ ສາວໄທບອກໄປແຫຼະ ເຂົາຈ່າຍເຮີຂ້າງແນ່ ມີມັກ ເພິ່ນວ່າ ເພິ່ນຢືນຜູ້ ເປົ່າໆ ສັບສົນ. ຂອງກິນເຮົາໄມ່ໄປ ເຂົ້າເລີຍ ແມ່ນບໍ່ ຄືວ່າລາວກໍຮອກອີກແລ້ວ. ດີ ໄປ ອ້າຍນ້ອງແບ່ງປັນຫຼາຍຄົນ ໄປກັບຜູ້ອື່ນໃຜ ໂອເຄ ໄປກັບອ້າຍນ້ອງເອງ. ເຜົາກາງເຮືອນເຂົ້າມາເຮືອນໜຶ່ງ ເຂົ້າມາຫາກັນໄປ. ແມ່ນໄປຕະຫຼອດ. ກິນເລີຍ ນີ້ເນາະ ຊີ້ນອາຫານ. ປາ ຊີ້ນອາຫານ.